ଲୋହ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ଲୋହ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି। ବାଳା ସୁହାସିନୀ ରୂପସୀ ମଣ୍ଡନୀ, ବାଳା ସୁହାସିନୀ ରୂପସୀ ମଣ୍ଡନୀ, ସଖୀ ମେଳେ ଆସେ ଶବର ନନ୍ଦିନୀ। ଆରେ, ଏଇଟା ଗୋଟିଏ କଥା। ନ ଦେଖିଲା ଲୋକ ଦେଖ, କଇଁଚ କାଳିଛି ବେକ। ଆରେ, ମୋ ନାଁ ଜଟ ପାତ୍ର। ଭଲରେ ଥିଲେ ବେଲପତ୍ର, ଆଉ ରାଗି ଗଲେ ପୁରା ଛିନ୍ନ ଛତ୍ର। ହେ, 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 ହେ। ଆହା, ହା। ହୋ, ହୋ, ହୋ। ମୋ ପ୍ରେମ ଗୀତର, ମୋ ପ୍ରେମ ଗୀତର ପ୍ରଥମ ଧାଡ଼ି ତୁ। ଶାମୁକା, ଏ ଶାମୁକା, ଆଲୋ ତୁ ଯଦି ମୋର ନ ହେବୁ, ମାର୍ ରାଣ, ଆଉ କାହାରି ହେବାକୁ ଦେବିନି। ତୁ କେବଳ ମୋର। ସୋ, ହ୍ୟାଲୋ, ହାଏ, ନମସ୍କାର। ଯେତ୍କି ଫ୍ୟାନ୍ସ ମାନେ ଅଛନ୍, ସବକୁ ଲିରିକ୍ସ ଟିକେ ଦରକାର। ଆଉ ଫ୍ୟାନ୍ସ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଫ୍ୟାନ୍ସ ମାନେ, ବହୁତ ଦିନ ପରେ ମୁଇଁ ଆଜି ଗୁଟେ ସୁଟିଂରେ ବାହାରିଲି। ପାଖାପାଖି ଗୁଟେ ଦଶହରାର ଭିଡ଼ିଓ ନାଇଁ ଛାଡ଼ିଥାଇ। ତ ବହୁତ ଦିନ ପରେ ମୁଇଁ ଇଟା ବାହାରିଲି ଆମର କାର୍ତ୍ତିକ ପୂର୍ଣ୍ଣମୀ ଉପଲକ୍ଷେ। ଆମର ଏ ଗାଁ ପାଖେ, ଯେନ୍ଟାକି ଆମର ଖରମାଲ ଗାଁ ଗୋଟେ ଅଛେ, ଆମର ଗାଁ ପାଖେ ନା, ଆମର ଦେବପୁର ଗାଁ ପାଖେ। ତ ସେ ଗାଁରେ ପ୍ରତାପପୁର ନାଟ ହେଲା, ଆଉ ବହୁତ ସୁନ୍ଦର ନାଟ ହେଲା। ତ ସେନରୁ ଗୋଟେ ମୁଇଁ ଆମର ଏ ନାଟ ପାର୍ଟିର ଗୋଟେ ସୁନ୍ଦର ଭ୍ଲଗ୍ଟେ ନେଇକରି ଆସୁଛେଁ। ଆଉ ସରି ଫ୍ରେଣ୍ଡସ୍ କି ଟିକେ ଲେଟ୍ ହେଇଗଲା ମୋର୍ ଭିଡ଼ିଓ ଫିଡ଼ିଓ ଛାଡ଼ବାଟା। ଆକ୍ଚୁଆଲି କାଣା କି ମୋର୍ ଦୁକାନ ଅଛେ, ଆପଣମାନେ ପ୍ରାୟ ଲୋକ୍ ଜାଣି ବି ଥିବେ। ତ ଏ ଦୁକାନରେ ଟିକେ ଟାଇମ୍ ଦେବା ଲାଗି ଟିକେ ଅସୁବିଧା ହେଲା, ତ ହେଥିର୍ ଲାଗି ଟିକେ ଛାଡ଼ି ନାଇଁ ପାରୁଥେ, କିନ୍ତୁ ଏବେ ମୁଇଁ କଣ୍ଟିନ୍ୟୁ କରବି ଏବେ ଭିଡ଼ିଓକେ। ତ ବେଶୀ କିଛି ତ ନାଇଁ କହେ ନା, ଚାଲନ୍ ମୁଇଁ ଭ୍ଲଗ୍ ଦେଖାବି। ତ ଡେରି ନାଇଁ କରି ଆଗକେ ବଢ଼ାବି ଫ୍ରେଣ୍ଡସ୍ ମାନେ। ଆପଣମାନକେ ମୋର The Western Expert YouTube channel ହାର୍ଦ୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, ସେ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଦିଲ୍ ସେ ଦେଖିନେମା। ଫ୍ରେଣ୍ଡସ୍ ମାନେ ଦେଖନ୍, ଫାଇନାଲି ନାଟ ପୁରା ସରିଗଲା ଆଉ ପୁରା ଆର୍ଲି ମର୍ଣ୍ଣିଂ ହେଇଗଲା, ସକାଳ ପାଇଗଲା ଆଉ ବହୁତ ସୁନ୍ଦର ହେଲା। ତ ଚାଲନ୍, କିଛି ମାନେ ସୁନ୍ଦର ସୁନ୍ଦର କଳାକାର ମାନେ ଅଛନ୍, ସେମାନକେ ମୁଇଁ ଆପଣକେ ମିଟ୍ କରାବି। ଆଉ ତାର ଆଗରୁ ଆମର୍ ଏ ଜଣେ କ୍ୟାସିଓ ମାଷ୍ଟର ଯେନ୍ ଭାଇ ଅଛନ୍, ସେମାନକେ ବି ଟିକେ ଭେଟୁଁ, କଥାବାର୍ତ୍ତା ହେମା। ଭାଇ ନମସ୍କାର ଭାଇ। ନମସ୍କାର। ଆଉ କେନ୍ତା ଅଛନ୍? ହଁ, ଭଲ୍ ଆଜ୍ଞା। ଆଉ ଆଜି ତ ଆପଣଙ୍କର ମ୍ୟୁଜିକ୍ ବହୁତ ସୁନ୍ଦର ଲାଗୁଥିଲା। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ଭଲ ଲାଗଲା। ଆଜ୍ଞା। ଯାହା ମାନେ, ମୁଇଁ ଗୋଟେ ମ୍ୟୁଜିକ୍ ଲଭର୍ ଏ। ଆଜ୍ଞା। ତ ଆପଣଙ୍କର ମ୍ୟୁଜିକ୍ ଦେଖିକରି ମାନେ ଖୁସି ଲାଗଲା କି ଆପଣ ଗୋଟେ ଏକ୍ସପିରିଏନ୍ସ ଆଜ୍ଞା, ଆଜ୍ଞା, ଆଜ୍ଞା। ମ୍ୟୁଜିସିଆନ୍ ପୁରା ଲାଗଲା। ଆଜ୍ଞା। ତ ପହଲା ତ ଆମର ଦର୍ଶକ ବନ୍ଧୁ ମାନକେ, ଯେହେତୁ ଗୋଟେ ନୂଆ ଚେହେରା, ଆଜ୍ଞା। ମୋର ଲାଗି ନୂଆ ଏ। ଆଜ୍ଞା, ଆଜ୍ଞା। ତ ମୋର କିଛି ସବସ୍କ୍ରାଇବର ବି ମାନେ ଥିବେ ଯିଏ କି ତାଙ୍କର ଲାଗି ବି ନୂଆ। ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦେଇଦଉନ୍। ମୋର୍ ନାଁ ହଉଛେ ସୁଭାଷ ଚନ୍ଦ୍ର ମାଝୀ। ଆଜ୍ଞା। ମୋର୍ ଘର୍ ହଉଛେ ନାଗଫେଣୀ, ଆଜ୍ଞା। ପ୍ରତାପପୁର ପାଖେ, ଜାପନା ବ୍ଲକ୍। ଆଚ୍ଛା, ଆଚ୍ଛା। ଆଉ ମୁଁ ଜଣେ କିବୋର୍ଡ଼ ପ୍ଲେୟର। ଆଜ୍ଞା। ବହୁତ ବଢ଼ିଆ ସାର୍। କେତେ ବର୍ଷ ହେଲା ନାଟ୍ୟ ଜଗତରେ କାମ କରୁଛନ୍ତି? ଏଇଟା ନାଟ୍ୟ ଜଗତରେ ହାରାହାରି 20 ବର୍ଷ ଉପରେ ହେଇଯିବା। ହଁ, 20 ବର୍ଷ ହେଇଗଲା। ମୁଁ ପିଲା ବେଲଠୁ ଏ ସଙ୍ଗୀତ ଲାଇନ୍ରେ ଜଡ଼ିତ। ମୋର୍ ଫ୍ୟାମିଲି ଏକା ଟୋଟାଲି। ବହୁତ ବଢ଼ିଆ। ଏଇଟା ସଙ୍ଗୀତ ମୋର୍ ଜେଜେବାପାଠୁ ଆମେ ଶିଖିବାକେ ମିଲଲା। ତାପରେ ପରେ ମୋର୍ ଜେଜେବାପା ଚାଲିଗଲା ପରେ ଏ ଲାଇନ୍ ଟିକେ ବ୍ରେକ୍ ହେଇଥିଲା। ତଥାପି କଳାକାର ସେ ରୁଚି ତ ମନ ଭିତରେ ତ ଅଛେ ଆଜ୍ଞା। ତାପରେ ମୋର ଗୁରୁଙ୍କର ପ୍ରେରଣା ପାଇଲି। ମୋର ଗୁରୁ ଅଛନ୍ ସ୍ୱର୍ଗତ ଭୈରବ ଚରଣ ସରାଫ। ବହୁତ ସୁନ୍ଦର ସାର୍। ଆଉ ଆମ ପ୍ରତାପପୁର ନାଟରେ କେତେ ବର୍ଷ ହେଲା କାମ କରୁଛ? ପ୍ରତାପପୁରରେ ଆଗ ଥିଲି ଆଜ୍ଞା, ଏବେ ଏଇଟା ସାଙ୍ଗେ ପୁରା ମତେ 17-18 ବର୍ଷ ହେଇଯିବ ନାଇଁ ନାଇଁ। କଣ୍ଟିନ୍ୟୁ? ହୁଁ। ବାପରେ, ବହୁତ ବଢ଼ିଆ ସାର୍। ଆଜ୍ଞା। ଆଉ ଆଜିର୍ ନାଟ୍ କେନ୍ତା ଲାଗଲା? ମାନେ ଦେଖୁନ୍, ଇଟା ହେଲା ଆମର ଭବାନୀପାଟଣାରୁ ଇଆଡ଼େ ଯେନ୍ ଆମର ଭବାନୀପାଟଣା ହେଲା, ଯାହା ବି ଏକ୍ସେଟ୍ରା ଯେନ୍ ରହେଲା, ଆଜ୍ଞା। ଇଆଡ଼େ ନାଟ୍ ଟିକେ କମ୍ ହେସି। ଜୁନାଗଡ଼ରୁ ସେଆଡ଼େ ଯେତେ ବି ଅଛେ, ଆମର ଜୁନାଗଡ଼, ଧର୍ମଗଡ଼, କି କଲମପୁର ଏରିଆ ବହୁତ ନାଟ୍ ହେସି। ଆଜ୍ଞା। ତ ଇ ଏରିଆରେ ନାଟ୍ କଲେ କେନ୍ତା ଲାଗୁଛେ? ଫିର୍ ମାନେ ଲୋକ୍ ନାଇଁ, ନାଇଁ, ଆଜି ମତେ ବୋଲେ ଇଟା ତ, ଇ ଏରିଆ ତ ଗୋଟେ, ନାଇଁ, ବହୁତ ଲୋକଙ୍କର ବ୍ୟବହାର ବହୁତ ବଢ଼ିଆ। ଆଉ ଆଜି ଇ ମାହୋଲରେ ଆମର କାର୍ତ୍ତିକ ପୂର୍ଣ୍ଣିମାରେ ଲୋକ୍ ତ ତଥାପି ହେନ୍ତା ଯେତେ ସୁନ୍ଦର ହଉଥିଲେ ବି ଯେନ୍ ଲାଗି ଉଜାଗର ରହୁଥିଲେ, ତାଙ୍କର କାମ୍ ତ କରବେ ଏକା। 4 ବଜେ ଉଠିକରି ଯିବେ। ତଥାପି ଏତ୍କି ଥି କରି ଯାଇକରି ଆସିକରି ବସିକରି ଯେନ୍ ସକାଳ ପୁଆ ତକ୍ ଦେଖିଛନ୍, ଇଟା ଗୁଟେ କଳାକାର ଲାଗି ବହୁତ ବଡ଼ କଥା। ବହୁତ ବଢ଼ିଆ। ମୁଇଁ ବି କିଛି ଲୋକ ଦେଖିଲି କି ଗାଧି କରି ଫେର୍ ଆର୍ ଥରେ। ହଏ, ହଏ, ହଏ। ଚାଲନ୍ ସାର୍, ବହୁତ ବହୁତ ଧନ୍ୟବାଦ। ଆଜ୍ଞା। ଆଉ ଆପଣଙ୍କର ମ୍ୟୁଜିସିଆନ୍ ଏନ୍ତା ଥାଉ, ଭଗବାନକେ ବି ପ୍ରାର୍ଥନା କରିବି କି ସବୁବେଲେ ଆପଣଙ୍କର ମ୍ୟୁଜିକ୍ ଏତେ ସୁନ୍ଦର। ଆପଣମାନଙ୍କର ଭଲ ପାଇବା ଥିଲେ ଗୋଟେ କଳାକାର ସିଓର ଆଗକେ ବଢ଼ିଯିବା। ଦେଖୁନ୍, ସରସ୍ୱତୀ ମାକେ କିଏ ଭଲ ନାଇଁ ପାଏ? ସବୁ ଲୋକ ଭଲ ପାଏସନ୍। ସମସ୍ତେ। ଆଉ ମାନେ ଯେତେ ବଡ଼, ମାନେ ଯଦି ନୃସିଂହ ଭଗବାନ ବି ରାଗରେ ଥିବେ ବୋଲେ ସରସ୍ୱତୀ ମା ଗିତାର ବଜେଇ ଦେଲେ ଶାନ୍ତି ହେଇଯାଏ। ନାଇଁ, ଇଟା ତ ଗୋଟେ ମଣିଷ ଜୀବନ ସହିତ ସଙ୍ଗୀତ ଗୋଟେ ଜଡ଼ିତ ହେ। ନିହାତି। ଜନ୍ମରୁ। ଆଜ୍ଞା। ତାର ବିଷୟରେ କହିଲେ ତ ବହୁତ କିଛି ଅନେକ କଥା ଅଛି। ବହୁତ ଅଛି ସାର୍। ବୁଝିଲେ କି ନି? ତ ଠିକ୍ ଅଛି ସାର୍, ବହୁତ ବହୁତ ଧନ୍ୟବାଦ। Thank you, sir. Next time କେବେ ଯଦି ଆମର ଯୋଗାଯୋଗ ହେଇପାରଲା, ଆଜ୍ଞା, ଆଜ୍ଞା, ଆଜ୍ଞା। ଭେଟମା ବୋଲେ ବହୁତ ଭଲ। Sure, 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 sure. Thank you, sir. Thank you. ଧନ୍ୟବାଦ। Hello, dancer, dancer, dancer ସଖୀ। ବହୁତ ବଢ଼ିଆ, କେନ୍ତା ଅଛ? ଭଲ୍ ଅଛେଁ ଦାଦା, ନମସ୍କାର। ତମେ କେନ୍ତା ଅଛ? ହଁ, ମୁଇଁ ବି ଠିକ୍ ଠାକ୍ ଅଛେଁ। ଇଟା ଆମର 2 ନମ୍ବର ଭେଟଘାଟ ବୋଧେ। ହଏ। ଆଉ ସେ ଥର କାଁ ବୋଲିଥିଲ, ମୋର୍ ଭିଡିଓ ନାଇଁ ବନାଲ ବୋଲିକରି, ମୋର୍ ବ୍ଲଗ୍ ନାଇଁ ଆନଲ ବୋଲିକରି କହିଥିଲେ। ଆଜି ବ୍ଲଗ୍‌ରେ ଆଇବାର୍ ଲାଗି ଲାଗୁଛନ୍। Thank you ଦାଦା, ତମର ବ୍ଲଗ୍ ନାଇଁ ଆନବାର୍। ଆଚ୍ଛା, ଗୋଟେ ଜିନିଷ କହିବି କେଁ? କହ, କେନ୍ କଥା ଯେ? ଏ ମନୋଜ ଭାଇ ପାଖେ ଅଛନ୍। ହଁ। ସତ୍ କଥା କହୁଛେଁ। ମୁଇଁ ବହୁତ ଗୁଡ଼ା ମାନେ ସଖୀ ମାନକେ ଦେଖିଲି ନା, ହେଲେ ବହୁତ କମ୍ ବାହାରୁଛନ୍ ଯେ କି ଏନ୍ତା ଅଁଟା ହଲା। ଯେନ୍ ପ୍ରକାର ହଲଉଛ, ଆକ୍ଚୁଆଲି ରିଏଲି ଟପ୍ ଡ୍ୟାନ୍ସରଟେ। Thank you ଦାଦା। ଆଉ ଯଦି ଆର୍ ଭଲ୍ କରି କେନ୍ ମାଷ୍ଟର ମିଲିଛେ ବୋଲେ ତ ତମେ ନାଟ୍ୟ ଜଗତ କେ ଗିଲି ଦେବ। ହେଲା, ଖାଲି ଟିକେ ଲମ୍ବା ଟିକେ ବେଶୀ ହେଇଗଲା, ଟିକେ କମେଇ ଦେଲେ ଭଲ। ବହୁତ ବଢ଼ିଆ। କାଁ କରବ? ଆଚ୍ଛା, ଏତେ ସୁନ୍ଦର ଡ୍ୟାନ୍ସ କରୁଛ। ଆର୍ ବଡ଼ ବଡ଼ ମାନେ ଡ୍ୟାନ୍ସର ମାନେ ବି ଡାକି ତମକେ ମାନେ କେନେ ନଚେଇ ବି ପାରବେ, ତ ସେଥିର୍ଲାଗି ତମର ଟିକେ ନାଁ ଗାଁ ଟିକେ କହିଲେ ଭଲ ହେତା। ତମର ନାଁ କାଣା, ତମର ଗାଁ କେନ୍ଟା? ମୋର୍ ନାଁ ହଉଛେ ଜଗଦୀଶ ବାଗ ଆରୁ ମୋର୍ ଗାଁ ହଉଛେ ଭବାନୀପାଟଣା, ପାଲଥିପଡ଼ା। ପାଲଥିପଡ଼ା? ହଏ, ମୋର୍ ପଡ଼ା ପାଲଥିପଡ଼ା, ଆମର୍ ଗାଁ। ଭବାନୀପାଟଣା? ଭବାନୀପାଟଣା ପାଖର ପାଲସିପଡ଼ା। ପାଲସିପଡ଼ା କେନ୍ ପାଖେ ଅଛେ? ଦ୍ୱାରସନୀ ଭିତରେ ବଡ଼ପଡ଼ା ରାସ୍ତା। ହଁ, ଦ୍ୱାରସନୀ ସେ। ହଏ। ହଲିଆପଡ଼ା ସେ ଭିତରେ ଆଡ଼େ? ହଏ, ହଏ। ଆଚ୍ଛା, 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 ଠିକ୍ ହେ। ବୋଲେ ଆମର୍ ପାଖରଟା ନା ତମେ? ହଏ, ହଏ। ଠିକ୍ ହେ, ବହୁତ ବଢ଼ିଆ। ଆଉ ଆଚ୍ଛା, କାଣା କହୁଥିଲି କି ପ୍ରତାପପୁର ନାଟରେ ତ ତମକେ ଦେଖବାର୍ ଲାଗି ନାଇଁ ମିଲୁଥାଇ। ହଏ। କିନ୍ତୁ ଏବେ କେନ୍ତା ହେଲ? ଗଣେଶ ପୂଜା, ଲକ୍ଷ୍ମୀ ପୂଜା, ଏଇ ଦୁର୍ଗା ପୂଜା ବେଲେ ଆମେ ଯେନ୍ ଟାଇମ୍‌ରେ ଯେନ୍ ନାଟ, ଆମ ସିଂଝର ନାଟ ଓପନିଂ କରିଥିଲୁ, ହଏ। ହେତ୍କି ବେଲେ ତମେ ଯାଇଥିଲ, ହେତ୍କି ବେଲେ ନାଇଁ ଥାଇତା କାଇଁ ନାଇଁ? ହଏ, ନାଇଁ ଆସିଥାଇ ତା। ନାଇଁ କେଁ? ହଏ। ବହୁତ ବଢ଼ିଆ। ଆଉ ସେନେ ବି ଭଲ୍ ଡ୍ୟାନ୍ସ କରୁଥିଲ, ଏନେ ବି ବଢ଼ିଆ ଡ୍ୟାନ୍ସ କରୁଛ। Thank you ଦାଦା, ତମର ଆଶୀର୍ବାଦ ଥାଉ ଏନ୍ତା କରି। ନିହାତି ମୋର ବି ଥିବା, ଆମ ଦର୍ଶକ ମାନଙ୍କର ବି ଥିବା। ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ନମସ୍କାର ସବକେ। ନମସ୍କାର। ଦାଦାର ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, ସପୋର୍ଟ କରବ। Thank you. Dance କରସନ୍, ଆମର ବିୟୁଟି ଦାସୀ ବହୁତ ସୁନ୍ଦର ଡ୍ୟାନ୍ସ କରସନ୍। ମନୋଜ ଭାଇ। ନମସ୍କାର ଦା। ନମସ୍କାର, କେନ୍ତା ଅଛ? ଭଲ୍ ଅଛେଁ ଦାଦା, ତମେ କେନ୍ତା ଅଛ? ମୁଇଁ ବି ଠିକ୍ ଅଛେଁ ଯେ, ଆମେ ଦେଖା ଦୁଖି ତ ନାଇଁ ହେବା ପରା ଲାଗ୍ସି। ହଏ, ଆଜି ଫାର୍ଷ୍ଟ ଟାଇମ୍। କାଏଁ ଯେ ମୁଇଁ ଆମର ସେ ଚିନୁ ଭାଟର ମୋବାଇଲ୍ ନ ବହୁତ ଥର ଦେଖିଛେଁ, ବୋଲେ ହଏ, ହଏ। ତାକର ମାନେ ତମର ଭିଡିଓ ବହୁତ ଥର ଦେଖିଛେଁ। ସେତ୍କି ବେଲେ ଯମୁନାବାଲିରେ ଥିଲି, ସେ ଟାଇମ୍‌ରେ। ଯମୁନାବାଲିରେ ଥିଲା ହେତ୍କି ବେଲେ। ହଏ। ଆଉ ବହୁତ ଭଲ ଲାଗ୍ସି ତମର ମାନେ ଡ୍ୟାନ୍ସ, କମେଡି, ଯେନ୍ କମେଡି କଥା ମାନେ କହେସ। ତ ଏଟା ତ ବଡ଼ ବଡ଼ ଲୋକର ଆଶୀର୍ବାଦ ଅଛେ, ଏନ୍ତା ଆଗକେ ବଢୁଥିମି। ତମେ ଖାଲି ଟିକେ ତମର ଆବାଜ ଟିକେ ରଡ଼ି ଦେଲେ ମୋର କାନ ଫାଟି ଯାଇସି। ତ ବହୁତ ସାରା ପ୍ରତାପପୁର ତ ବହୁତ ବର୍ଷ ହେଲା ଦେଖବାର୍ ଲାଗି। ହଏ, ହଏ, ଏଇଟା ସଙ୍ଗେ 3 ବର୍ଷ ହେଇଗଲାନ। 3 ବର୍ଷ ହେଇଗଲା ନା? ହଏ। ବହୁତ ବଢ଼ିଆ। ଆଗଲି ଫାର୍ଷ୍ଟ ମୋର୍ ପ୍ରୋଗ୍ରାମ ହେଲା ପ୍ରତାପପୁର ଏକା। ହଁ। ଯେନ୍ ଆଗଲି ନାଟ ଥିଲା ରଖିବା ଯଦି ମାରିବ କିଏ, ସେ ଫାର୍ଷ୍ଟ ସେନ ଏକା ମତେ ଶିଖେଇଥିଲେ। ତାପରେ ପଳେଇଲି ମଜନପଦର, ମଜନପଦର ତେନ୍ତୁଳିଆପଡ଼ା, ଏନ୍ତା ଇଏ କରି ନାଚିଛେ ନା ସବୁ ପ୍ରତ୍ୟେକ ପାର୍ଟିରେ। ବହୁତ ବଢ଼ିଆ, ଭଲ ଅଛ ତ? ଭଲ ନା ଦାଦା। ସବୁବେଲେ ଏନ୍ତା ଭଲ ଥ, ହସୁଥ, ଖୁସିରେ ଥ। ତମେ ବି ଦାଦା ଏନ୍ତା ଖୁସିନେ ରୁହ। ନିହାତି। ଆଉ ଦର୍ଶକ ମାନକେ ଖୁସି କରୁଛ, ସେଟା ଗୋଟେ ବଡ଼ ଜିନିଷ। ହଏ। ତାରନୁ ବଡ଼ ପଇସା ତ ସବୁ ଲୋକ କମଉଛନ୍। ପଇସା ତ ସବୁ ଲୋକ କମଉଛନ୍, ଏନ୍ତା ଦର୍ଶକ ଯେନ୍ଟା ଖୁସି। ସେଟା ଏକା ବହୁତ ବଢ଼ିଆ। ଆଉ ମୋର ଗୋଟେ ଜିନିଷ ଡିମାଣ୍ଡ ଅଛି। କାଣା? ଆଜି ଯେନ୍ ତମେ ଆମର ଯେନ୍ ଶବର ଶବର ଯେନ୍ ଡ୍ୟାନ୍ସ କଲ, ହଏ। ଯେନ୍ ବୋଲେ ଜେଣ୍ଟସ୍ କଲ, ଦୁଇଟା ଜେଣ୍ଟସ୍, ଦୁଇଟା ଲେଡ଼ିସ୍। ହଏ। ତ ସେ ଜେଣ୍ଟସ୍ ଜାଗାନେ ତମେ ଲେଡ଼ିସ୍ ହେବାର ଅଛି, ସେଟା ଟିକେ ଭଲ୍ ଲାଗତା। କାଏଁ ତମର ଡ୍ୟାନ୍ସ ଆର୍ ଇମାନଙ୍କର ଡ୍ୟାନ୍ସକେ ଲେଡ଼ିସ୍କେ ଏକଦମ୍ ବଢ଼ିଆ ହେସି। ଠିକ୍ ଅଛେ ଦାଦା, ଚେଞ୍ଜ କର୍ମା କହୁଛ ବେଲେ। ନିହାତି, ନିହାତି ଚେଞ୍ଜ କରବ, ମୁଇଁ ଦେଖବି ନେକ୍ସଟ ଟାଇମ୍ ଭିଡ଼ିଓ। ଠିକ୍ ଅଛେ। ଠିକ୍ ଅଛେ, thank you Manoj ଭାଇ। Thank you. ତ ସାର୍ ନମସ୍କାର ସାର୍। ନମସ୍କାର ଦାଦା। ଆଉ କେନ୍ତା ଅଛନ୍ ଆଜ୍ଞା? ବହୁତ ବହୁତ ଭଲ୍ ଅଛେ। ଆଉ ବହୁତ ସୁନ୍ଦର ଲାଗଲା ଆପଣଙ୍କର ସବୁ ରୋଲ୍ ଦେଖିକରି, ବହୁତ ଭଲ୍ ଲାଗଲା, ବହୁତ ମାନେ ମୁଇଁ ମନମୁଗ୍ଧ ହେଇଗଲି, ପୁରା ଖୁସି ଲାଗଲା ମତେ। ହେନ୍ତା କେଁ? ତ କେତେ ବର୍ଷ ହେଲା ନାଟ୍ୟ ଜଗତରେ କାମ? ମୋର୍ ନାଟ୍ୟ ଜଗତରେ କାମ କରି କରି ଏବେ 3 ବର୍ଷ ହଉଛେ। 3 ବର୍ଷ। ହଇ। ଆଚ୍ଛା, ତମର ପରିଚୟ ଟିକେ ଆମ ଦର୍ଶକମାନଙ୍କୁ ଦେଲେ ଭଲ୍ ହେତା। ଠିକ୍ ଅଛେ, ମୋର୍ ପରିଚୟ ଦଉଛେଁ। ମୋର୍ ନାଁ ହେଲା ବେଣୁଧର ରାଉତ। ଆଜ୍ଞା। ମୋର୍ ଗାଁ ହେଲା ବାଞ୍ଜିବାହାଲ ଆଉ ଜୋପାଟନା ବ୍ଲକ, କଳାହାଣ୍ଡି ଜିଲ୍ଲା। ପ୍ରତାପପୁର ନାଟରେ ଏକା ତମେ କରୁଛ କି? ହଁ, ପ୍ରତାପପୁର ଏକା, ଷ୍ଟାର୍ଟିଂରୁ ମୋର୍ ପ୍ରତାପପୁର ଏକା। ବହୁତ ବଢ଼ିଆ ସାର୍, ବହୁତ ବଢ଼ିଆ। ଆଉ ଆମର୍ ଇ ଇଲାକାରେ ନାଟ ଟିକେ କମ୍ ହେସି, ଭବାନୀପାଟଣାରେ ଇଆଡ଼େ। ହଁ। ତ କେନ୍ତା ଆଜି ଦର୍ଶକମାନେ କେନ୍ତା ଥିଲେ? ନାଇଁ, ଦର୍ଶକ ତ ବହୁତ ବହୁତ ଭଲ୍ ଥିଲେ ଆର୍ ପୁରା ଡିସିପ୍ଲିନରେ ଆରାମସେ ମସ୍ତ କିନା ଧ୍ୟାନ ଦେଇକରି ଦେଖୁଥିଲେ। ବହୁତ ସୁନ୍ଦର କରି ଦେଖୁଥିଲେ ଲୋକ୍। ଆଚ୍ଛା, ଆଜି ବହୁତ ଭଲ୍ ଲାଗଲା। ବହୁତ ପରଫରମାନ୍ସ କରବାର୍ ଲାଗି ବି ଆମକେ ବହୁତ ଭଲ୍ ଲାଗଲା। ଦର୍ଶକ ଥିଲେ ହିଁ କଳାକାର କଳାକାରକେ, ହଁ, ଟିକେ ଅଧିକ ଦେଖାବାକେ ଇଚ୍ଛା ଲାଗ୍ସି। ଠିକ୍ ଅଛି ସାର୍, ବହୁତ ବହୁତ ଧନ୍ୟବାଦ ସାର୍। ଆପଣ କଲା କେନ୍ତା ବଞ୍ଚେଇ ରଖିଥନ୍, ଦର୍ଶକମାନକେ ହସଉଥନ୍, ଖୁସିରେ ରଖୁଥନ୍। Okay sir. ସେଟା ହଉଛି ଆପଣମାନଙ୍କର ଆଶୀର୍ବାଦ। ନିହାତି ଆଜ୍ଞା, ଦର୍ଶକମାନଙ୍କର ଆଶୀର୍ବାଦ ଅଛି, ଆମର ଆଶୀର୍ବାଦ, ସବକର ଆଶୀର୍ବାଦ। ସବକର ଆଶୀର୍ବାଦ ରହିବାର ଅଛି। ତ ଠିକ୍ ଅଛି ସାର୍, ନମସ୍କାର। ନମସ୍କାର। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଦେଖଉଛେଁ କମେଡି କା କିଙ୍ଗ, ଆମର ଯିଏକି ଜଟ ପାତ୍ର ଆଜ୍ଞା। ତ ସାର୍ ନମସ୍କାର ସାର୍। ନମସ୍କାର ଆଜ୍ଞା। କେନ୍ତା ଅଛନ୍ ଆଜ୍ଞା? ବହୁତ ବଢ଼ିଆ ଆଜ୍ଞା, ବହୁତ ବଢ଼ିଆ। ଆପଣ କେନ୍ତା ଅଛନ୍? ହଁ ସାର୍, ଆପଣଙ୍କର ଆଶୀର୍ବାଦ ଅଛେ, ଠିକ୍ ଠାକ୍ ଅଛୁଁ। ଯା ହଉ। ଖାଲି ଗୁଟେ ଜିନିଷ ଦୁଃଖ ଲାଗଲା। ଆଜ୍ଞା। ଆଜି ମୁଇଁ ଟିକେ ଲେଟ୍ରେ ଆଇଲି। ଆଜ୍ଞା। ଆକ୍ଚୁଆଲି କାଣା କି ଦୁକାନ ଫୁକାନ ଅଛେ, ଟିକେ ଡାବୁ ଡାବୁ ଲେଟ୍ ହେଇଗଲା। ହଁ, ହଁ। ଆପଣଙ୍କର ଆନାଉନ୍ସ ଟିକେ ଶୁନବାର। ଫେଭରେଟ୍ ସେଟା। ଆଚ୍ଛା, ଆଚ୍ଛା। ମତେ ଆମର ଲିଙ୍ଗ ବନ୍ଧୁ ବି କହେସନ୍ ସବୁବେଲେ। ହଁ, ହଁ। ଆର୍ ତମର ଆନାଉନ୍ସ ଦେଖିକରି ସେମାନେ ବି ଶିଖିଛନ୍। ତମର ଡାୟଲଗ ସବୁବେଲେ ଦେଖବ, ଜମନାବାଲର ଯେତେ ବି ଭ୍ଲଗ ଦେଖବ, ହଁ, ହଁ। ଯଦି ଲିଙ୍ଗ ଆମ ପେଡ୍ ମାଷ୍ଟର ହଁ, ହଁ, ହଁ। ବୋଲେ ତମର ଡାୟଲଗ କହେସନ୍। ବହୁତ ବହୁତ ଧନ୍ୟବାଦ। ପବିତ୍ର କାର୍ତ୍ତିକ ପୂର୍ଣ୍ଣିମା ଅବସରରେ ଆପଣକେ ବେଶୀ କରି ଧନ୍ୟବାଦ ଦଉଛେଁ। ସାର୍, ନିହାତି। ଆଉ ଭଗବାନ କରନ୍ତୁ ଭଲ ହିସାବରେ ରୁହ, ଖୁସିରେ ରୁହ। ଆଜ୍ଞା, ଆପଣଙ୍କର ଆଶୀର୍ବାଦ ଥିଲେ ସବୁ ହବା। ତ ସାର୍, କେନ୍ତା ଅଛନ୍? ଭଲ୍ ଅଛେଁ, ଭଗବାନଙ୍କର ଜଗନ୍ନାଥଙ୍କର କରୁଣାରୁ ଭଲ୍ ଅଛେଁ। ଆଉ ଲୋକଙ୍କର ଆଶୀର୍ବାଦ କ୍ରମେ ବି ଠିକ୍ ଠାକ୍ ଅଛେଁ। ବହୁତ ବଢ଼ିଆ ସାର୍। ମାନେ ଦେହ ପାଇଁ ଠିକ୍ ଅଛି ତ? ହଁ, ଠିକ୍ ଠାକ୍ ଅଛେ, ଦେହ ଠିକ୍ ଠାକ୍ ଅଛେ। ଠିକ୍ ଥିଲେ ସବୁ ଠିକ୍। ହଁ, ସବୁ ଠିକ୍ ଠାକ୍ ଅଛେ। ହଁ କି ନାଇଁ? ହଁ, ଟିକେ ଗଳା ଫଳା ଟିକେ ଏତ୍କି ବେଲେ ଟିକେ ନସି ଯାଉଛେ। ନିହାତି ଶୀତ ଦିନ ଖେଟଲା। ହଁ, ଆରେ ଟିକେ ସନ୍ଧ୍ୟା ବେଲେ ଖୋଲୁଛେ। ଆଜ୍ଞା। ଆଉ ଚାଲିଛେ, ଠିକ୍ ଠାକ୍ ଅଛେ। ତ ସାର୍, ଗୋଟେ ଜିନିଷ କହିବି, ଆମର ଭବାନୀପାଟଣାରେ ଇଆଡ଼େ ଟିକେ ନାଟ କମ୍ ହେସି। ହଁ। ହଁ କି ନାଇଁ? ଟିକେ କମ୍ ଦେଖବାର୍ ଲାଗି ମିଲସି। କିନ୍ତୁ ଜୁନାଗଡ଼ରୁ ସିଆଡ଼େ ଯେତେ ହଁ, ହଁ, ଯେତିକି ତମର ଏରିଆ ଅଛେ, ସିଆଡ଼େ ଏକ୍ସେସ୍ ନାଟ ହେସି। ତ ଇଆଡ଼େ ଏ ନାଟ ମାନେ ପ୍ରିୟ ଟିକେ କମ୍ ଅଛନ୍। ହଁ, ହଁ। ଫିର୍ ବି ଆଜି ଯେନ୍ ଦର୍ଶକ ଥିଲେ, ତ ଆପଣକେ କେନ୍ତା ମେହସୁସ୍ ଲାଗଲା? ମାନେ କମ୍ ପୁରା ଲାଗଲା କି ଅଧିକ ପୁରା ଲାଗଲା? ନାଇଁ, ଦେଖୁନ୍, ଠିକ୍ ଅଛନ୍, ଦର୍ଶକ ଭଲ୍ ଥିଲେ। ଆଜ୍ଞା। ଆଉ ଯେଡ଼େଟା ଗଛରେ ସେତ୍କିଟା ଫଲ୍ ଆଜ୍ଞା। ନିହାତି, ନିହାତି, ନିହାତି। ଏ ଦେଖୁନ୍, କାହାକେ ନାଟ ପସନ୍ଦ, କାହାକେ ଯାତ୍ରା ପସନ୍ଦ, କାହାକେ ଅପେରା ପସନ୍ଦ, କାହାକେ ଆଉ କାଣା ମାନେ ପସନ୍ଦ। କିନ୍ତୁ ସବୁ ଲୋକ୍ ସମାନ ନାଇଁ ସେ। ଗାଁରେ ବି ସବୁ ବର୍ଷ କରସନ୍, ବଢ଼ିଆ ନାଟ ବି। ଦେଖୁନ୍, ଯେକୌଣସି ଗାଁରେ ଯଦି ନାଟ ଯଦି ପ୍ରାୟ ସବୁ ବର୍ଷ ଯଦି କଲଚର ପ୍ରୋଗ୍ରାମ ମାନେ ହଉଛେ, ଆଜ୍ଞା। ନାଟ ଯଦି ଯେକୌଣସି ଗାଁର ଲୋକ୍ ଦେଖି ଜାନିଛନ୍, ଆଜ୍ଞା। ସେ ଫଟା ହଉ, ଟୁଟା ହଉ, ଯେନ୍ତାଟା ବି ହଉ, ହଉ, ରାଇଟ୍। ଆରାମସେ ଦେଖବା, ଦେଖବା। ନିହାତି। କଳାକାର ଯଦି ଚିହ୍ନି ପାରିଛେ, ଆଉ କଳାହାଣ୍ଡିରେ ଯଦି କଳାକାରକେ ପ୍ରଶ୍ରୟ ଦେଇ ପାରୁଛନ୍, ଅଟୋମେଟିକ୍ ଗୋଟେ ଲୋକ୍ ନାଟ ଛନକ ବି ଦେଖବା। ଆଉ ବହୁତ ସୁନ୍ଦର ଭାବରେ ତ ଲୋକ୍ ଥିଲେ ଫିଲ୍ଡରେ, ଆଉ ସୁନ୍ଦର କରି ଦେଖିଲେ ନାଟ। ଫେର୍ ଆଜି ଯାତ୍ରା ଫେର୍ ଅଛେ, ଆଜି ତ ଯେତେ ଗଲେ ପେନ୍ସଳା ଅଛେ। ରହିଲା କେତେ ସକାଳ ପୁଆ ପତେ ଯେତେ ଲୋକ୍ ରହିବାଟା, ତାଙ୍କର ଯାହାର ନିତ୍ୟକର୍ମ ତ କରିଗଲେ, କରିଗଲେ। ତାରପରେ ବି ଆସିକରି ରହିଲେ, ଦେଖିଲେ ନାଟ ଖୁବ୍ ସୁନ୍ଦର ଭାବରେ, ଆଉ ଅତି ସୁନ୍ଦର ଭାବରେ ନାଟ ଦେଖିଛନ୍। ପୁରା କୌଣସି ଡିଫେକ୍ଟ ବୋଲବା ଜିନିଷ ଏକା ନାଇଁ, ପୁରା ଖତମ ନାଇଁ ଲାଗେ। ଠିକ୍ ଅଛି ସାର୍। ଆଜ୍ଞା। ବହୁତ ସୁନ୍ଦର। ଆଜ୍ଞା। ତ ସାର୍, ସଭା ଶେଷରେ କହିବି, ଆପଣଙ୍କର ଗୋଟେ ଟିକେ ମାଇକ୍ ଟିକେ ପାଖେ କରି କରି, ଆଜ୍ଞା। ଗୋଟେ ଛୋଟିଆ ଗୀତ ଗୋଟେ, ଏ ରଙ୍ଗବତୀ ଟାଇପର ଗୀତ ଗୋଟେ, ଆଉ ଗୋଟେ ଡାୟଲଗ ଗୋଟେ ହେଲେ ଭଲ ହେନ୍ତା। ତ ସାର୍, ଟିକେ ଦୁଇ ପଦ ହେଲେ ଭଲ ଲାଗେ। ଆପଣ କେନ୍ ଗୀତ ଶୁନବାକେ ଚାହୁଁଛନ୍? ଯେନ୍ ଆପଣ ଯେନ୍ ରଙ୍ଗବତୀ। ଆମର ରଙ୍ଗବତୀର କଥା ତ? ସେ ଗୀତଟା, ଆଉ ତାପରେ କାଁ କାଁ ସାମ୍ପଲ, କାଁ କାଁ ଗୋଟେ ଡାୟଲଗ ସୁନ୍ଦରଟେ। ଆଚ୍ଛା, ହଉ। ଆପଣଙ୍କର ଯଦି ଇଟା ଶେଷ ଇଚ୍ଛା ତ ନାଇଁ ସେ ଭଲ ତ, ଆପଣଙ୍କର ଫେଭରାଇଟ୍ ଜିନିଷ ଯେନ୍ଟା। ହଁ, ସାର୍। ଲୋ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି ଲୋ ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ଷ୍ଟାଇଲ ମାରୁଛୁ ରାତି ରଙ୍ଗବତୀ, ଢଙ୍ଗ ଦେଖାନା ମୋର କତି। ଗୀତଟା ଇଆ। ଆଉ ଡାଇଲଗ୍ଟା ଯେନ୍ଟା ଅଛେ, ମୁଇଁ ଏଣ୍ଟ୍ରି କରବା ଡାଇଲଗ୍ ଗୋଟେ ଅଛେ। ଆରେ, ଏଇଟା ଗୋଟିଏ କଥା, ନ ଦେଖିଲା ଲୋକ ଦେଖ, କଇଁଚ କାଳି ଯିବେ। ଆରେ, ମୋ ନାଁ ଜଟ ପାତ୍ର, ଭଲରେ ଥିଲେ ବେଲପତ୍ର, ଆଉ ରାଗିଗଲେ ପୁରା ଛିନ୍ନ ଛତ୍ର। ଏଇଟା ହଉଛି ଡାଇଲଗ୍। ବହୁତ ବଢ଼ିଆ ସାର୍, ବହୁତ ସୁନ୍ଦର ଲାଗଲା ସାର୍। ଆଉ ଏନ୍ତା ଲୋକ ହସଉଛନ୍, ଏନ୍ତା ଖୁସି କରୁଛନ୍। ପ୍ରାଣେ ପରାଣେ ଚେଷ୍ଟା କରୁଛେଁ। ଆଜ୍ଞା। ଠିକ୍ ଅଛି ସାର୍। ଆଉ ଯେତେ ଆମର ଶେଷ ନିଶ୍ୱାସ ଥିବା ପତେ ଇ କର୍ମରେ ଲାଗି ପଡ଼ିଥିବି। ଯେନ୍ ଦିନ ଯଦି ପିଣ୍ଡରୁ ପ୍ରାଣ ଛାଡ଼ିଗଲା ପରେ ସେଦିନ ଗ୍ୟାରେଣ୍ଟି ଦେଇ ନାଇଁ ପାରେ। ଆଉ ବହୁତ ବହୁତ ଧନ୍ୟବାଦ ସାର୍, ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଦର୍ଶକ ବନ୍ଧୁମାନଙ୍କୁ ଅନୁରୋଧ କରୁଛୁ, ମୋର ତରଫରୁ ଜଟ ପାତ୍ର ଆପଣମାନକେ ମାନେ ବିନମ୍ର ଅନୁରୋଧ କରୁଛେଁ, ଆପଣମାନେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ସେୟାର କରନ୍ ଆଉ କମେଣ୍ଟ ବି କରନ୍। ଆଗକେ ନୂଆ ନୂଆ ଭିଡ଼ିଓ ଅପ୍ ଟୁ ଡେଟ୍ ମାନେ ବି ଆପଣ ଦେଖିପାରବେ। ଆଉ ପଡ଼କାଷ୍ଟ ଭିଡ଼ିଓ ଗୁଟା ଆପଣ ପାଖେ ଖୁବ୍ ଶୀଘ୍ର ପହଞ୍ଚିଯିବା। ତେଣୁକରି ଆପଣମାନେ ଯଦି ଲାଇକ୍ ନାଇଁ କରବେ କି ସେୟାର ନାଇଁ କରବେ ବେଲେ ଆପଣ ନୂଆ ନୂଆ ଭିଡ଼ିଓ ନାଇଁ ଦେଖନ୍। ତେଣୁକରି ଆପଣମାନକେ ଅନୁରୋଧ, ଭରପୁର ସଂଖ୍ୟାରେ ଅନୁରୋଧ କରି ବିନମ୍ର ପ୍ରଣାମ, ମାନେ ପ୍ରଣିପାତ କରୁଛେଁ ଯେ ଆପଣ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ଇ ଚ୍ୟାନେଲ୍କେ ଆଗକେ ବଢ଼ାଇବେ ବୋଲିକରି ମୋର ଆଶା ଏବଂ ବିଶ୍ୱାସ ରହୁଛେଁ। ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ବୀର ଚଉରିଆଗୁଡ଼ା। ହେଲେ ତୁମେ କିଏ? ତୁମ ନାଁଟା? ମୋ ନାଁଟା ହେଉଛି ରଙ୍ଗବତୀ। ରଙ୍ଗବତୀ। ଆଉ କାଇଁ ବୁଢ଼ୀ ଶୁଢ଼ୀକୁ ଖୋଜା ଖୋଜି କରିବି? ୟାକୁ ଯଦି ଆଡଜଷ୍ଟ କରିଦେଲେ ତ ମୋର କଚେ ପୁଅ ବାର। ଆଉ କ'ଣ ବୁଢ଼ୀ ଶୁଢ଼ୀକୁ ଖୋଜିକି ତାକୁ କଲର କରି କରି ମୋ ପଇସା ସରିଯିବ? ଦାଦା, ନମସ୍କାର। ନମସ୍କାର, ନମସ୍କାର। ଆଉ କେନ୍ତା ଅଛ? ମୁଁ ବହୁତ ବଢ଼ିଆ, ତମେ କେନ୍ତା ଅଛ? ବହୁତ ବଢ଼ିଆ। ତମକେ ବି ବହୁତ, ମାନେ ମିସ୍ କରସୁଁ ଆମେ, ତମର ଗୀତ୍ ମାନେ ଶୁନିକରି। ଚଲୋ, ଠିକ୍ ହେ, thank you. ଆଉ ଯେତେବେଲେ ବି ମୁଇଁ ଦେଖ, ଖାସ୍ କରି ମତେ ପ୍ରାୟ ଯମୁନାବାଲ ନାଟର ଭିଡ଼ିଓ ଛାଡ଼ସି। ତ ସେନେ ଗଲେ ମୁଇଁ, ଦିନେଶ, ଫିରୋଜ, ମୋର ଭାଇ ବନ, ମୋର ଭାଇ ବନ। ତମର ସାନ ଭାଇ ମାନେ। ବାକି ସବୁ ଠିକ୍ ଠାକ୍ ତ? ବହୁତ ବଢ଼ିଆ, ଠିକ୍ ଠାକ୍ ଚାଲିଛେ। ଫୋନ୍ ଫାନ୍ କଲେ ତ ନାଇଁ ଉଠାବ। ଏତେ ବିଜି ଯେ। କି ଅନିଦ୍ରା ରହୁଛ? ନାଇଁ, ଅନିଦ୍ରା ରହୁଛେ, ଅନିଦ୍ରା ରହୁଛେ ଭାଇ, ସେଥିର୍ଲାଗି ଟିକେ ଉଠେଇ ଉଠା ନାଇଁ ପାରବା। ବହୁତ ସୁନ୍ଦର। ପୃଥିବୀରେ ତମେ ଏକା ଅନିଦ୍ରା ଅଛ। ଆଉ ମୁଇଁ ତ ମାନେ ପ୍ରତାପପୁର ନାଟର ଯିଏ ମ୍ୟାନେଜର ଅଛନ୍ କି ଯେତେ ବି ପାର୍ଟି ଅଛନ୍, ଯେତେ ବି ପରିବାର, ଧନ୍ୟବାଦ ଦେବି କି ଗୋଟେ ଏଡ଼େ ସୁନ୍ଦର ଗୋଟେ ବ୍ୟାକଗ୍ରାଉଣ୍ଡ ସିଙ୍ଗର ପାଇଛନ୍। ହଁ କି ନାଇଁ? ଚଲୋ, thank you. ବହୁତ ଭଲ ଲାଗଲା ଆପଣଙ୍କର ଭଏସ, ଆପଣଙ୍କର ଗୀତ। ମୁଇଁ ତ ଆଗରୁ ବହୁତ ଗୁଡ଼ା ଶୁନିଛେଁ, କିନ୍ତୁ ଆଜି ଟିକେ ନ୍ୟାଚୁରାଲ ଦେଖିଲି ବାଇ ପ୍ରାକ୍ଟିକାଲ। ଚଲୋ, ଠିକ୍ ହେ। ବାକି ସବୁ ଠିକ୍ ଠାକ୍? ବଢ଼ିଆ, ବଢ଼ିଆ, ବଢ଼ିଆ। ଟିକେ ଥଣ୍ଡା ଟିକେ ହେଇଯାଇଛେ, ଏଇନେ ଟିକେ ସେ ନଦୀରେ ଟିକେ ଗାଧେଇ ଦେଲୁ, ଟିକେ ଥଣ୍ଡା ହେଇଗଲା। ଗରମ ଦିନେ ଗରମ ଲାଗ୍ବା। ଆଉ କିଛି ନାଇଁ, ବହୁତ ବଢ଼ିଆ। ଆଉ ସବୁ କିଛି ଠିକ୍ ଠାକ୍ ହେ, କିଛି ଅସୁବିଧା ନାଇଁ। କେନ୍ତା ପ୍ରତାପପୁର ନାଟରେ କାମ କରିକି କେନ୍ତା ଲାଗୁଛେ? ବହୁତ ବଢ଼ିଆ, ବହୁତ ବଢ଼ିଆ। ଯେହେତୁ ଆମେ ତ ନିଜେ ଗଢ଼ିଛୁ, ଆର୍ କାଣା ମୁଇଁ କହିବି ଭାଇ? ନିହାତି, ନିହାତି। ଯେହେତୁ ନିଜେ ଗଢ଼ିଛୁ, ତ ବହୁତ ଭଲ ଲାଗୁଛେ, ଯେହେତୁ ଲୋକମାନଙ୍କର ଏତେ ପ୍ରଶଂସା, ଲୋକମାନଙ୍କର ଏତେ ପ୍ରେମ। କେତେ ବର୍ଷ? ଏଇଟା ପାଖାପାଖି 3 ବର୍ଷ, ଏଇ ବର୍ଷ ପୁରି ଯିବା। 3 ବର୍ଷ ରନିଂ ଚାଲିଛେ। ନୂଆ କାଣା ପ୍ଲାନିଂ କିଛି? ନୂଆ, ଆସବା ବର୍ଷରୁ ନୂଆ କାହାଣୀ ହେବା। ହଁ, ଏଇଟା ଏଣ୍ଡ ହେଇଯିବା ଆଉ ନୂଆ ବର୍ଷ। ହଁ, 3 ବର୍ଷ। କାଏଁ ଯେ 4 ବର୍ଷ, 5 ବର୍ଷ ତକ୍ ଗୁଟେ କାହାଣୀ ଟିକେ କରୁଥିବାଟା ଟିକେ ଅଲଗା ହେ। କଣ୍ଟିନ୍ୟୁ ତ ଚାଲିଛେ। ନାଇଁ, ଇ କାହାଣୀରେ ଫେର୍ ଡିମାଣ୍ଡ ଟିକେ ଅଛେ, ଆସବା ବର୍ଷ ଲାଗି ବି ବୁକ୍ ଅଛେ। ଆସବା ବର୍ଷ ଲାଗି ବୁକ୍ ହେଇଗଲା ନା। ବୁକ୍ ହେଇଗଲା ନା। ଗଣେଶ ପୂଜା, ବିଶ୍ୱକର୍ମା ପୂଜା ସବୁ ଇଟା ହେଇଗଲା ନା, କିନ୍ତୁ ଫିର୍ ବି ଆମେ ନୂଆ କାହାଣୀ ଏକା କରି କରି ଲୋକମାନକେ ଦେଖାମୁ। ଏନ୍ତା କିଛି ଅଛେ କି ଇ ହେଲା ଜାଗାରେ ବି ହେଇଛେ? ବହୁତ, ବହୁତ, ବହୁତ। ଗୁଟେ ଗୁଟେ ଜାଗାରେ ଦୁଇଥର, ତିନି ଥର ବି ହେଇଛେ। ହେଇଛେ? ତ ଠିକ୍ ଅଛେ ଦା। ବେଶୀ ତ ଟାଇମ୍ ନାଇଁ ନ। ଓକେ। ଆପଣଙ୍କର ନାଁ ଟିକେ ଦର୍ଶକ ବନ୍ଧୁ ମାନକେ ଟିକେ। ମୋର୍ ନାଁ ହଉଛେ ଟିକଚନ୍ଦ ବେଣୁପାଣି। ଆଉ ମୋର୍ ଘର୍ ହଉଛେ ଲୁଡୁଗାଁ ପାଖର ଗୁଡ଼ଭଞ୍ଜା। ଗୁଡ଼ଭଞ୍ଜା। ହଁ। ଗୁଡ଼ଭଞ୍ଜା କି ଗୁଡ଼ଭଞ୍ଜା? ଗୁଡ଼ଭଞ୍ଜା, ଗୁଡ଼ଭଞ୍ଜା, ଗୁଡ଼ଭଞ୍ଜା। ତ ସବା ଶେଷରେ ଗୋଟେ ଆପଣଙ୍କର ସୁନ୍ଦର ଭଏସରେ ଗୋଟେ ବହୁତ ସୁନ୍ଦର ଗୋଟେ ମାନେ ଆଧୁନିକ ଲଭ୍ ଷ୍ଟୋରିର ଗୋଟେ ଗୀତଟେ ଶୁଣନ୍ତୁ। ଏ ବର୍ଷ ଗୋଟେ ନୂଆ କରି ଏଡ୍ କରାହେଇଛେ ଗୀତ ଗୋଟେ। ସେଟା ଗୋଟେ ଲଭ୍ ସଙ୍ଗ ଗୋଟେ, ଯେତ୍କି ବେଲେ ଶ୍ରାବଣୀ ଆଉ ଆମର୍ ଶାମୁକା ଭେଟ୍ଘାଟ୍ ହେଇକରି ନିକେ, ଯେତ୍କି ବେଲେ ସାଗରକେ ଭେଟ୍ବା ଲାଗି ଯାଉଛେ ଶାମୁକା, ସେଥିରେ ଗୋଟେ ଗୀତ ଏଡ୍ କରାହେଇଛେ। ଆଜି ହେଲା? ହେଇଛେ, ହେଇଛେ। ଠିକ୍ ଅଛେ। ହେ, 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 ହେ। ଆହା ହା, ହୋ, ହୋ, ହୋ। ମୋ ପ୍ରେମ ଗୀତର, ମୋ ପ୍ରେମ ଗୀତର ପ୍ରଥମ ଧାଡ଼ି ତୁ, ଖାଲି ତୁ, ଖାଲି ତୁ, ଖାଲି ତୁ। ମୋ ପ୍ରେମ ଗୀତର ପ୍ରଥମ ଧାଡ଼ି ତୁ, ଖାଲି ତୁ, ଖାଲି ତୁ, ଖାଲି ତୁ। ଗୀତର ଘୋଷା ଯୋଉଠି ସରେ, ମନର ଆଶା ଯୋଉଠି ସରେ, ଗୀତର ଘୋଷା ଯୋଉଠି ସରେ, ମନର ଆଶା ଯୋଉଠି ସରେ, ସେଇ ସବୁ ମୁହୂର୍ତ୍ତରେ ତୁ, ଖାଲି ତୁ, ଖାଲି ତୁ, ଖାଲି ତୁ, ଖାଲି ତୁ, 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 ଖାଲି ତୁ, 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 ଖାଲି ତୁ। Thank you. ବଢ଼ିଆ ଲାଗଲା। Thank you. ବହୁତ ସୁନ୍ଦର ଲାଗଲା। ଆଚ୍ଛା, କିଛି ଆମ ଷ୍ଟୁଡିଓରେ ବି ଯଦି ଗାଇବାର ଲାଗି ଭଲ କରି ଟିକେ ଏନ୍ତା କେତେଟା ଗୀତ ଆସୁଥିତା। ଏକ୍ସଟ୍ରା ଷ୍ଟୁଡିଓ ମୋର ଆଲବମ୍ ମାନେ ବି ବହୁତ ଗୁଡ଼ା ଅଛେ, ଆଲବମ୍ ମାନେ ଅଛେ, 8-10ଟା ଆଲବମ୍ ଖଣ୍ଡେ ଅଛେ। ଏବେ ବି ଅଫର୍ ଆସୁଛେ ମତେ, ମୋର ଟିକେ ଟାଇମ୍ ନାଇଁ ହେଇପାରବାର୍, ତ ମୁଇଁ ଯାଇ ଟିକେ ନାଇଁ ପାରବାର୍। କାଏଁ ଯେ ଯେହେତୁ ଗୋଟେ ପ୍ରୋଗ୍ରାମ, କଣ୍ଟିନ୍ୟୁ ପ୍ରୋଗ୍ରାମ, ହଁ, କଣ୍ଟିନ୍ୟୁ ପ୍ରୋଗ୍ରାମ ଚାଲିଛେ। ତ ହଁ, ଷ୍ଟୁଡିଓ ଅଛି। ଆମର କଳାହାଣ୍ଡିରେ ବି ଷ୍ଟୁଡିଓ ଅଛି, ଆମର ରାମପୁରରେ ବି ଷ୍ଟୁଡିଓ ଅଛି, ତାପରେ ଆମର ଏରେ ବି ଷ୍ଟୁଡିଓ ଅଛି। କିନ୍ତୁ ଟିକେ ସମୟ ବି ଦରକାର ଫେର୍ ମତେ, ତ ସେଥିର୍ଲାଗି ଟିକେ ଯାଇ ନାଇଁ ହଉଛେ ଆଉ। ନୂଆ ଆଲବମ୍ ମାନେ ବି କେତେଟା ଅଛେ, ମୁଇଁ କରି ନାଇଁ ପାରୁଛେ ଟିକେ ଯାଇକରି। କ୍ଷୀରୋଦ ଦା ବି ସେନ୍ତା। ମାନେ ଘରେ ଘରେ ପୁରା କଳାକାର ଭରି ହେଇଛନ୍ ତାଙ୍କ ଘରେ। ତ ଠିକ୍ ଅଛେ ଦା। ଠିକ୍ ଅଛେ, ଚଲୋ ଭାଇ। ନମସ୍କାର। ଠିକ୍ ଅଛେ, ନମସ୍କାର, ନମସ୍କାର। ତ ଫ୍ରେଣ୍ଡସ୍ ମାନେ, ଏବେ ଦେଖମା ଆମର ସେହି ସୁନ୍ଦରୀ ହିରୋଇନ୍। କିଛି କଥା ନାଇଁ, ଧର। ବେଶୀ ନାଇଁ, ଦେଖ, 1 ମିନିଟ୍, 2 ମିନିଟ୍। କଳାକାର ଗୁଟେ। କେନ୍ତା ଅଛ? ଭଲ୍ ଅଛେଁ, ତମେ କେନ୍ତା ଅଛ? ମୁଇଁ ବି ବହୁତ ବଢ଼ିଆ ଅଛେଁ। ବହୁତ ଭଲ୍ ଲାଗଲା ଆଜି ତମର ରୋଲ୍, ଗୀତ ମାନେ ଯେତେ ବି ଅଛେ, ତମର ଆକ୍ଟିଂ ଭଲ୍ ଲାଗଲା। କେନ୍ତା? ଆଚ୍ଛା, ତମର ନାଁ କାଣା? ମୋର୍ ନାଁ ଆଦି ଗଉଡ଼। ଆଦି ଗଉଡ଼। ଆରୁ ମୋର୍ ଘର୍ ହେଲା ଇ ଛତିଗୁଡ଼ା ପାଖେ। କେନ୍ ଗାଁ? ଛତିଗୁଡ଼ା, ଟିକରାପଡ଼ା। ହେଟା ତ କନଫ୍ୟୁଜ୍ ହେଇଯାଏ। ସବୁ ଲୋକ୍ କହେସନ୍ ଯେ ଛତିଗୁଡ଼ାଟା ଗୋଟେ ବି ହିରୋଇନ୍ ହେଇଛେ ବୋଲିକି। ଛତିଗୁଡ଼ା ବସନ୍ ହୋ। ବେଲେ ଟିକରାପଡ଼ା ମୁଇଁ ନାଇଁ ଜାନେ, ମୁଇଁ ଜାନିଛି ଟିକରାପଡ଼ା ମୋର୍ ମାମୁଁ ଘର୍। ଯେ ପ୍ରାୟ ଲୋକ୍ ନି ଜାନନ୍, ଛକ୍ ବୋଲିକିନା ଛତିଗୁଡ଼ା ବେଲେ ଜାନସନ୍, ସେଥିଲାଗି ଛତିଗୁଡ଼ା ବୋଲା ଯିସି। ହଁ। ତ କେତେ ବର୍ଷ ହେଲା ନାଟ୍ୟ ଜଗତରେ କାମ କରୁଛ? ହେଇଗଲାନ ମୋର୍ 7-8 ବର୍ଷ। 7-8 ବର୍ଷ। ଷ୍ଟାର୍ଟିଂରେ କେନ୍ ନାଟ ଥିଲା? ଷ୍ଟାର୍ଟିଂରେ ମୋର୍ ଭେନି ଘର୍ ଗାଁ ଧର୍ମଗଡ଼ ଖନାତରା ନେ। ଖନାତରା ନାଟ ଥିଲା। ସେକେଣ୍ଡ? ହଏ, ହଏ। ସେକେଣ୍ଡ ଏନ୍ତା ତ ଅନେକ ପାର୍ଟ ନେଇଯାଉଛେଁ, ୟାଦ୍ ନି ଆସବାର୍। ରାଇଟ୍ କଥା ଯେ। ପ୍ରତାପପୁରରେ ମାନେ କଣ୍ଟିନ୍ୟୁ କେତେ ବର୍ଷ ହେଲା? ଇଟା ଷ୍ଟାର୍ଟିଂ ଇ ବର୍ଷ ଫାର୍ଷ୍ଟ। ଇ ବର୍ଷ ଷ୍ଟାର୍ଟିଂ? ବୋଇଲେ ଆଗରୁ ଥିଲେ ଅଲଗାଟେ, ନାଇଁ କେଁ? ହଏ, ଆଗରୁ ଗଲା ବର୍ଷ ବୃନ୍ଦାବାହାଲରେ ଥିଲି। ବୃନ୍ଦାବାହାଲରେ ବି ଥିଲ? ହଏ, ହଏ। ବହୁତ ବଢ଼ିଆ। ତ ପ୍ରତାପପୁର ପାର୍ଟି ସାଙ୍ଗେ କାମ କରି କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ, ସବୁ ଲୋକ୍ ଭଲ୍। ତାପରେ ସବୁ ଲୋକର୍ ବି ଯୁଗରୁ ବି ଶିଖବାକେ ମିଲୁଛେ। ନିହାତି, ନିହାତି। ତ ହେନ୍ତା ସବୁକର୍ନୁ ଶିଖବାକେ ପଡ଼୍ସି। କଲା କେବେ ବି ନାଇଁ ସରେ, ଯେତେ କଲେ ବି ସେତ୍କି ବାହାରିବା। ତ ଭଗବାନ ଦୟାରୁ ଆଗକେ ବଢ଼ି ଚାଲିଛୁଁ, ଆଗକେ ଆର୍ ବଢ଼ମୁ, ଚେଷ୍ଟା କରୁଛୁଁ, ଚାଲିଛେ ଆର୍। ଆଚ୍ଛା, ଗୋଟେ ଜିନିଷ କହିବି, ଆଗ ଆମର ଇ ଏରିଆ ଆଡ଼େ ଏନ୍ତା ଭିଡ଼, ଏନ୍ତା ନାଟ ଦେବାର ଥିଲେ କି? ନାଇଁ, ନାଇଁ, ନାଇଁ ଥାଇ ଯେ। କିନ୍ତୁ ଏବେ? ଏବେ ନାଟର୍ ମାହୋଲଟା ବଢ଼ି ଆସିଛେ, ଆର୍ ଏନ୍ତା ବି ପ୍ରତାପପୁର ନାଟକ ତ ଭଲ୍ ଲାଗୁଛେ ସବୁ, ହଏ। ତ ସବୁ କଳାକାର ମାନେ ବି ଭଲ୍ କରୁଛନ୍, ଲୋକ୍ ବି ଦେଖୁଛନ୍, ପସନ୍ଦ କରୁଛନ୍। ତ ଚାଲନ୍, ବହୁତ ବଢ଼ିଆ କି ଆମର୍ ଗାଁ ପାଖେ ବି ଗୋଟେ ଏଡ଼େ ସୁନ୍ଦର କଳାକାର ଅଛନ୍। ତ ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଗୁରୁ ନମସ୍କାର। ନମସ୍କାର। କେନ୍ତା ଅଛନ୍ ଗୁରୁ? ଭଲ୍ ଅଛେଁ। ବହୁତ ବଢ଼ିଆ। ଆଜି କେନ୍ତା ଆମର ଏରିଆରେ ମାନେ କେନ୍ତା ମାହୋଲ କେନ୍ତା ଥିଲା? ନାଇଁ, ନାଇଁ, ବହୁତ ବଢ଼ିଆ ଲାଗଲା, ବୁଝିଲେ କି ନାଇଁ? ସେ ଆଜି ନହେଲେ ପୁନି ଦିନେ ହଉଛେ, ବାକି ଗୋଟେ ଗୋଟେ ଜାଗାରେ ଅଧା ରାତି 4ଟା ଆଡ଼େ ବି ଖାଲି ହେଇଯାଏସନ୍। ଖାଲି ହେଇଯାଏସି। କିନ୍ତୁ ଆଜି ପୁରା ଭରପୁର ଥିଲେ। କେତେବେଲେ କିଏ ଗାଧେଇ ଯାଉଥିଲା, ଆମେ ବି ଜାଣି ନାଇଁ ପାରୁଥି। ଗାଧେଇ କରି, ହଁ, ଗାଧେଇ କରି ଆସିକରି ଆର୍ ବସୁଥିଲେ, ତାଙ୍କର ଜାଗା ଫିଲ୍ଅପ୍ କରୁଥିଲେ। ବହୁତ, ବହୁତ, ବହୁତ ବଢ଼ିଆ ଲାଗଲା ଆମକେ। ତ ଦର୍ଶକ ମାନକେ ଆପଣଙ୍କର ନାଁ ଗାଁ ଟିକେ କହିଲେ ଭଲ ହେତା। ପ୍ରାୟ ଆପଣଙ୍କର ଏରିଆର ଲୋକ ମତେ ତ ନାଇଁ ଜାଣଲା, ନୂଆପଡ଼ା, ଛତିଶଗଡ଼, ଆମର କଳାହାଣ୍ଡି ଭିତରେ ବି ଖାଲି ଆପଣଙ୍କର ବ୍ଲକ ଭିତରେ ଟିକେ ଆମର କମ୍ ପରଫର୍ମାନ୍ସ ହେଇଛେ, ତଥାପି କମ୍ ଲୋକ ଜାଣିଛନ୍। ମୋର୍ ନାଁ ହେଲା ନବୀନ ଧଙ୍ଗଡ଼ା ମାଝୀ, ମୋର୍ ଘର ହେଲା ପ୍ରତାପପୁର, ଆମର ଥାନା ହେଲା ଜୟପାଟଣା, ଜିଲ୍ଲା କଳାହାଣ୍ଡି। ନା ମୁଁ ଶଙ୍କର, ନା ମୁଁ ଶିଶିର। ଗୋଟେ ଆମର ଭାଇ ଗୋଟେ ମଝିନେ ଇ ଡୁଙ୍ଗରିପଡ଼ା ନାଟକରେ କହିଥିଲା ଯେ ନବୀନ ବି ବୋଲଲା। ହଁ, ଆମର ସେ ଶରତ ବାବୁ ହେଟା। ବହୁତ ବଢ଼ିଆ କହିଲେ। ତ ବହୁତ ସୁନ୍ଦର ଲାଗଲା ଆଜି। ମୁଇଁ ବି ମାନେ ଏ ପ୍ରତାପପୁର ନାଟ ମତେ ବି 1.5 ବର୍ଷ, ଆମର ନାଟ୍ୟ ଜଗତକେ ଆସିକି 1.5 ବର୍ଷ ହେଲା ନା। କିନ୍ତୁ ଫାର୍ଷ୍ଟ ଟାଇମ୍ ପ୍ରତାପପୁର ନାଟ ମୁଇଁ ଆଜି ସୁଟିଂ କଲି। ଆର୍ ତାର ନାଁ ଥିଲା, ଆର୍ ଦେଖିଲି ଆକ୍ଚୁଆଲି ସେଥିର୍ ଲାଗି ନାଁ ଅଛି। ଚାଲିଛେ। ଏ ଗ୍ରେଡ୍‌ରେ ତାର ଲିଷ୍ଟ ଅଛି। ଦର୍ଶକମାନେ ବି ବହୁତ ଭଲ୍ ପାଉଛନ୍। ଆଜ୍ଞା। ଆଉ ମେନ୍ ଦର୍ଶକକେ ନେଇକରି, ଦର୍ଶକ ହିଁ ଆମର ଭଗବାନ କିନି। ଆଜ୍ଞା। ଦର୍ଶକ ଯଦି ଆମକେ ଚାହୁଁଛେ ବେଲେ ଆମେ ଠିକ୍, ଆର୍ ଦର୍ଶକ ଯଦି ନାଇଁ ଚାହିଁଲା ବେଲେ ଆମେ ବି କାଣା କହିବୁ। ଠିକ୍ ଅଛି ସାର୍। ବହୁତ ବହୁତ ଧନ୍ୟବାଦ। ଆଉ ସଭା ଶେଷରେ କହିବି, ଆପଣଙ୍କର ଗୋଟେ ଜବରଦସ୍ତ ଗୋଟେ ଡାୟଲଗ୍‌ଟେ ହେଲେ ଭଲ ଲାଗେ, ଆମ ଦର୍ଶକମାନେ ଯାଇକି ପସନ୍ଦ କରିବେ। ଏନ୍ତା ଗୋଟେ। ସେଟା ଡାୟଲଗ୍ ହଉଛେ ଗେଟଅପ୍‌ରେ, ଷ୍ଟେଜ୍‌ରେ ଆଉ ବାହାରେ କହେବା ଭିତରେ ବହୁତ ଡିଫରେନ୍ସ ହେ। ନାଇଁ ସାର୍। ବୁଝିଲେ କି ନି? ଫିର୍ ବି ଆପଣ ତ ଭ୍ଲଗ୍ ମାନେ ଦେଖିଥିବେ, ନର୍ମାଲି ଡ୍ରେସ୍‌ରେ ବି ମାନେ ଡାୟଲଗ୍ ଗୀତ ବାହାରିସି। ଶାମୁକ, ଏ ଶାମୁକା, ଆଲୋ ତୁ ଯଦି ମୋର ନ ହେବୁ, ମାର୍ ରାଣ, ଆଉ କାହାରି ହେବାକୁ ଦେବିନି। ତୁ କେବଳ ମୋର। ବହୁତ ସୁନ୍ଦର ସାର୍। ଆଉ ସବୁ ଦର୍ଶକମାନକେ ଆରୁ ଯେତେ ସବୁ ଆମର ଭିଡ଼ିଓ ଦେଖୁଛନ୍, ସବୁ ଲୋକକେ ମୁଁ ଅନୁରୋଧ ବା ରିକ୍ୱେଷ୍ଟ କରବି, ଆମର୍ ଭାଇର ଚ୍ୟାନେଲ୍ ଯେନ୍ଟା କି ୱେଷ୍ଟର୍ଣ୍ଣ ଏକ୍ସପ୍ଲୋର, ଏଇ ଚ୍ୟାନେଲ୍‌କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ଆଉ ବହୁ ମାତ୍ରାରେ ଯେନ୍ଟା କି ଭାଇ ଆଗକେ ଯାଅନ୍, ସେଥିର୍ଲାଗି ମୁଇଁ ସମସ୍ତକେ ଅନୁରୋଧ କରୁଛି। ଠିକ୍ ଅଛି ସାର୍, ବହୁତ ବହୁତ ଧନ୍ୟବାଦ ସାର୍, ନମସ୍କାର। ନମସ୍କାର। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଆପଣମାନେ, ମାନେ ପ୍ରତାପପୁର ନାଟର ଯେ କି ଗୋଟେ ଫେମସ୍ କଳାକାର ଅଛନ୍, ଯେ କି ସଭରେନ୍ ରୁଲ୍ କରସନ୍, ଆଉ ମୁଇଁ ସେମାନକେ ଭେଟଉଛେଁ। ଆଉ ମାନେ ସେମାନଙ୍କଟା ହିଁ ଲାଷ୍ଟ ଟିକେ ବାକି ଥିଲା, ଓକେ। ତ ଚାଲନ୍ ଭେଟମା। ତ ବହୁତ ବଢ଼ିଆ ଫ୍ରେଣ୍ଡସ୍, ଦେଖନ୍, ସେହି ଆମର ସେ ସଭରେନ୍ ଆଜ୍ଞା। ତ କେନ୍ତା ମ୍ୟାଡ଼ାମ୍, ସରି ଆଜ୍ଞା, ନମସ୍କାର। ପହଲା ଯେତେ ବି ଦର୍ଶକ ଅଛନ୍, ମକେ ଜୁହାର, ଆଉ ଆପଣକେ ବି ଜୁହାର, ଆଉ ଆପଣଙ୍କର ମକେ ଚ୍ୟାନେଲ୍‌କେ ଡାକିଥିବାରୁ ଧନ୍ୟବାଦ। Thank you. ତ ଦେଖୁନ୍, ସବୁ ଲୋକ ଟିକେ ଟିକେ ଆନଲି, ସଭା ଶେଷରେ ଆପଣ ଲାଷ୍ଟ ରହିଲେ। ତ ମୁଇଁ ଖୋଜୁଥିଲି ତମକେ, ହେଲେ ମାନେ କେନ୍ ଆଡ଼େ ଥିଲ, ତମକେ ଖୋଜୁଥିଲି। ତ ବହୁତ ବଢ଼ିଆ। ତ ପହଲା ତ କହିବି, କେନ୍ତା ଅଛ? ପହଲା ଭଲ୍ ଅଛି। ବହୁତ ବଢ଼ିଆ। ଆପଣ କେନ୍ତା ଅଛନ୍? ମୁଇଁ ବି ବହୁତ ବଢ଼ିଆ ଅଛେ। ଆଉ ଟିକେ ଦର୍ଶକମାନକେ ଆପଣର ନିଜର ପରିଚୟ ଟିକେ ଦେଲେ ଭଲ ଲାଗେ। ଠିକ୍ ଅଛି। ମୁଇଁ ହଉଛେଁ କଳାହାଣ୍ଡି ଜିଲ୍ଲା କୁକସ୍ତା ବ୍ଲକ୍ ଆମପାଣି ହଉଛେ ମୋର୍ ଘର୍। ମୁଇଁ ହଉଛେ ଦୀପକ ବାଣୁଆ। ଆଉ ମୁଇଁ ପ୍ରତାପପୁର ବିଶ୍ୱବିଦ୍ୟାଳୟ ନାଟ୍ୟ କଳା ଅନୁଷ୍ଠାନରେ ମୁଇଁ ନାୟିକା ଶ୍ରାବଣୀ ରୋଲ୍ କରସି। ବହୁତ ବଢ଼ିଆ। ତ ନାଟ୍ୟ ଜଗତକେ କେବେ ଆସିଲ? ନାଟ୍ୟ ଜଗତକେ ମୁଇଁ ଏନ୍ତା ଆସିଥିଲି 2018ରେ। ଆଚ୍ଛା, ଆଚ୍ଛା। ବାକି ହେତ୍କି ହେଲେ ମତେ କିଛି ନଲେଜ୍ ନାଇଁ ଥାଇ ଯେ ନାଟ୍ୟ ଜଗତ ବୋଲିକିନା କାଣା ଗୋଟେ ଅଛେ, ହେତ୍କି କିଛି ନଲେଜ୍ ନାଇଁ ଥାଇ। ତାପରେ ମୁଇଁ 2021ରୁ ଏଣ୍ଟ୍ରି କଲି। ଆଚ୍ଛା, 2021ରୁ ଏଣ୍ଟ୍ରି କଲ। ହଁ। ଫାର୍ଷ୍ଟ ନାଟ କେନ୍ଟା ଥିଲା? ଫାର୍ଷ୍ଟ ମୋର୍ ପହଲା ହଉଛି, ପହଲା ତ ଯେତେବେଲେ ମୁଇଁ ଫାର୍ଷ୍ଟ ଏନ୍ତା ଡ୍ୟାନ୍ସର ଥିଲି, ସେତ୍କି ବେଲେ ମୁଇଁ ପିପଲଗୁଡ଼ା ପାର୍ଟିରେ ମୁଇଁ ଖାଲି ଏନ୍ତା ଡ୍ୟାନ୍ସ କରେ। ସେ ଭାଗ୍ୟ ସାଜିଲା ଭଗାରିବା ଫଟା କପାଳ ଫିକା ସିନ ଖାଲି ଡ୍ୟାନ୍ସର ଥିଲି। ଆଉ ତ ମୋର୍ ଫାର୍ଷ୍ଟ ହଉଛି ଆମଜୋର, ନାଗକନ୍ୟା ଖୋଜି ଶଙ୍ଖା ସିନ୍ଦୁର, ସେନ ମୁଇଁ ଜ୍ୟୋତିକଳା ରୋଲ୍‌ରେ ରୋଲ୍ କରୁଥିଲି। ବହୁତ ବଢ଼ିଆ। ତ ପ୍ରତାପପୁର ନାଟରେ କେତେ ବର୍ଷ ହେଲା? ପ୍ରତାପପୁର ନାଟରେ ମୋର୍ ଏଇଟା 3 ବର୍ଷ ହେବା ଏଇଟା ସାଙ୍ଗେ। ମତେ ଗୋଟେ ଜିନିଷ ମାନେ ଆଜି ବି ଖୁସି ଲାଗଲା। ମୁଇଁ ବି 1.5-2 ବର୍ଷ ହେଲା ନାଟ୍ୟ ଜଗତକେ ଆସିଲି, ଯେନ୍ଟା ୟୁଟ୍ୟୁବ୍ ଭିଡ଼ିଓ ଏଇଟା କରବାଟା। ମୁଇଁ ବି ପ୍ରତାପପୁର ନାଟ ନାଇଁ ଦେଖିଲି, ଆଜି ଦେଖିଲି। ଆଉ ଯେତେବେଲେ ବି ମୋବାଇଲ୍ ପ୍ରତାପପୁର ନାଟ ମାରିଦେଲେ ତମର ଭିଡ଼ିଓ ପଲେଇ ଆଏସି। ଗାବାଲ ସବରେନ୍‌ର ଭିଡ଼ିଓଟା ପଲେଇ ଆଏସି। ତ ମାନେ ଏତେ ସୁନ୍ଦର, ମାନେ ଗୋଟେ ଦର୍ଶକ ମାନଙ୍କର ଭିତରେ ଜାଗା ବନେଇଛ, କେନ୍ତା ଏଇଟା ଏତେ? ସେଟା ତ ମୁଇଁ କହି ନି ପାରେ, କାଣା କି ସେଟା ଦର୍ଶକ ମାନଙ୍କର ଭଲ ପାଇବା, ଆଶୀର୍ବାଦ, ତାଙ୍କର ଯୋଗୁ ଏକା ଆମେ ଆଗକେ ବଢ଼ି ଚାଲୁଛୁ। ମୁଇଁ କାଣା ଭଲ୍ କହୁଛେଁ କି ଖରାପ କହୁଛେଁ, ସେଟା ତ ମୁଇଁ କହି ନି ପାରେ। ବାକି ଦର୍ଶକ ମାନେ ଦେଖୁଛନ୍, ଦର୍ଶକ ମାନଙ୍କର ମାନେ କାଣା କହୁଛନ୍, ସେଟା ହିଁ ଆପଣ ଜାନିପାରବେ। ହଁ, ସବକର ଭଲ ପାଇବା, ତାଙ୍କର ଉତ୍ସାହିତ ଯୋଗୁ ହିଁ ଆମେ ଆଗକେ ବଢ଼ି ଚାଲୁଛୁ। ବହୁତ ବଢ଼ିଆ, ଲୋକ ହସଉଛ, ଲୋକର ମନେ ଜାଗା କରିଛ, ତ ଲୋକର ଆଶୀର୍ବାଦ ନିହାତି ରହିବା। ତ ବହୁତ ବଢ଼ିଆ। ଆଉ ଏତେ ସୁନ୍ଦର ଆଜି ରୋଲ୍ସ ଦେଖା, କେନ୍ତା ଆମର ଇ ଇଲାକାରେ, ଆମର ଇ ଭବାନୀପାଟଣାର ଇଆଡ଼େ ଟିକେ ନାଟ କମ୍ ଅଛି। ହଁ, ହଁ। ତ କେନ୍ତା ଦର୍ଶକ ମାନେ କେନ୍ତା ଉତ୍ସାହିତ? ମତେ ଭଲ୍ ଲାଗଲା, ମତେ ଇ ଗାଁର ବି ପବ୍ଲିକ୍ ଭଲ୍ ଲାଗଲା, ମତେ ଦର୍ଶକ ମାନେ ବିହେଭିୟର କେନ୍ତା ଥିଲା? ବିହେଭିୟର ଭଲ୍ ଥିଲା, ଇ ତାଙ୍କର ଅନୁଷ୍ଠାନ ମାନେ ବି ଭଲ୍ ଥିଲା, ଭଲ୍ ଆକାରେ ଆମକେ ଖାନା ପିନା ଦେଲେ, ଭଲ୍ ଆକାରେ ଆମକେ ରହବାର୍ ଲାଗି ଜାଗା ଦେଲେ, ମତେ ଖୁସି ଲାଗଲା, ଏକ୍ସାଇଟେଡ୍ ଥିଲି। ଆଉ ତାପରେ ମତେ ଦର୍ଶକମାନେ, ମୁଇଁ ଭାବୁଥିଲି ଯେ ସେ ଟାଇମ୍‌କେ ଲୋକ୍ କମିଯିବେ ବୋଲିକିନା, ବାକି ଲୋକମାନେ ଜଗିଥିଲେ ମୋର୍ ରୋଲ୍ ଦେଖବା ଲାଗି, ପୁରା ମତେ ଖୁସି ଲାଗଲା। ବହୁତ ବଢ଼ିଆ। ତ ଚାଲନ୍, ବହୁତ ବହୁତ ଧନ୍ୟବାଦ, ଏତେ ସୁନ୍ଦରଟେ ଟାଇମ୍ ଦେଲେ। ଆପଣଙ୍କୁ ବି ଧନ୍ୟବାଦ। ଆଉ ଯେତେ ବି ଦର୍ଶକ ଦେଖୁଛନ୍, ତାଙ୍କର ଚ୍ୟାନେଲ୍‌କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଆପଣମାନକେ ମୁଇଁ କହୁଛି, ଆପଣମାନେ ଯଦି ମୋର୍ କିଛି ଭୁଲ ହଉଛି, କାଣା ଭଲ ହଉଛି, କିଛି କମେଣ୍ଟ କରବେ, ଜଣାବେ। ଆପଣମାନଙ୍କ ଯୋଗୁଁ ହିଁ ଆମେ ଆଗକେ ବଢ଼ି ଚାଲମା। ଆଉ ଆପଣମାନଙ୍କର ହେନ୍ତା ଆଶୀର୍ବାଦ ସବୁବେଲେ ଥାଉ, ସପୋର୍ଟ କରନ୍। ସଭା ଶେଷରେ କହିବେ ଗୋଟେ ସୁନ୍ଦର ଗୀତଟେ ହେଇଗଲା। ଠିକ୍ ଅଛି, କେନ୍ ପାଖର ଗୀତ କହିବି? ହଁ, ଫାଷ୍ଟ ଏଣ୍ଟ୍ରି ଗୀତ ଗୋଟେ କହିଦେଉଛି। ଠିକ୍ ଅଛି। ବାଳା ସୁହାସିନୀ ରୂପସୀ ମଣ୍ଡନୀ, ବାଳା ସୁହାସିନୀ ରୂପସୀ ମଣ୍ଡନୀ, ସଖୀ ମେଳେ ଆସେ ଶବର ନନ୍ଦିନୀ, ସଖୀ ମେଳେ ଆସେ ଶବର ନନ୍ଦିନୀ, ଶ୍ରାବଣୀ ମଞ୍ଜରୀ କୁରଙ୍ଗୀ ନୟନୀ, ଶ୍ରାବଣୀ ମଞ୍ଜରୀ କୁରଙ୍ଗୀ ନୟନୀ, ସଖୀ ମେଳେ ଆସେ ଶବର ନନ୍ଦିନୀ। ବହୁତ ବଢ଼ିଆ ଲାଗଲା। ଗୀତ ମାନେ ତମର ଖାସ କରି ଭାଷା ମତେ ବହୁତ ଭଲ ଲାଗୁଥିଲା, ସବରେନର ଭାଷାଟା। Thank you. ଆଉ ଇ ଜିନିଷଟା କହି କହି ଆଦତ ହେଇଗଲା ନା? ହଏ ଆରେ। ଷ୍ଟାର୍ଟିଂ ନେ କେନ୍ତା ହଉଥିଲା? ନାଇଁ, ନାଇଁ। ମୁଇଁ ତ କେବେ ଭାବି ନି ଥାଇ ଯେ ଏନ୍ତା ଡାୟଲଗ୍ କହେବି ବୋଲିକିନା। ଆମର୍ ପାର୍ଟିଅର୍ ମାନେ କହେଲେ ଯେ ନାଇଁ, ତମେ ଏନ୍ତା ଭାଷାରେ କଥା ହେବ, ବାକି ମୁଇଁ ଏଗ୍ରି ନି ଥାଇ ଯେ କିଏ ପସନ୍ଦ କରବେ, ନି ପସନ୍ଦ, ମତେ କିଛି ଭାବି ନି ଥାଇ। ବାକି ଇ ଭାଷାକେ ବେଶୀ ଲୋକ୍ ପସନ୍ଦ କରୁଛନ୍ ଆଉ ଭଲ୍ ଲାଗୁଛେ, ମତେ ଖୁସି ଲାଗୁଛେ। ବହୁତ ଭଲ। ଠିକ୍ ଅଛେ ଭାଇ, ବହୁତ ବହୁତ ଧନ୍ୟବାଦ। ହଉ, ଠିକ୍ ଅଛି ସାର୍, thank you. ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ କି ଆପଣମାନକେ ଇ ମୋର୍ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍‌କେ ଗୁଟେ ଲାଇକ୍ କରନ୍, ଗୁଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିନ୍, ବେଲ୍ ଆଇକନ୍‌ଟା ଭଲସେ ବଜେଇ ଦିନ୍। ଫ୍ରେଣ୍ଡସ୍ ମାନେ, ମୋର୍ ଇ ଭ୍ଲଗ୍ ଭିଡ଼ିଓରେ କିଛି ଗଲତି ଅଛେ ବୋଲେ ଛୋଟିଆ କମେଣ୍ଟ କରନ୍, ଯେନ୍ଟା କି ମୁଇଁ ବହୁତ ଜଲ୍ଦି ସୁଧରି ପାରବି। ଆଉ ଫ୍ରେଣ୍ଡସ୍ ମାନେ, ସବସ୍କ୍ରାଇବ୍ କରନ୍, କାଏଁ ଯେ କି ନୂଆ ନୂଆ ଭିଡ଼ିଓ ମାନେ, ନୂଆ ନୂଆ ଅପଡେଟ୍ ମାନେ ପାଇବେ, ନୂଆ ନୂଆ ଭିଡ଼ିଓ ପାଇବେ, ସେଥିଲାଗି ମୁଇଁ ଆପଣମାନେ ସେ ଜିନିଷଟା କରୁଛୁ। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।